መርሐባ ብኩም ወደለ ዲበ ህሌኩም ቀድረ ሰላመት ነከበቶ ሓይሳም ወሓይሳት መተንስየት ናይላ ሰዓት በርናምጅ ትግረይት እግል ነአስተብዴ ቱ። ከሰልፍ ተፋሲል አክባር። ናይ እላ ሰዓት አክባር ከዲባ ተፋሲሉ። እት ኤሪትርያ እግል ራቀቦት ወአስረቶት ሕማም ጥጋዕ ጅህድ ሰኒ ልሰርገል ክም ሀላ፣ ዲብ ውዛረት ዓፍየት መስኡል በርናምጅ መራቀበት ጥጋዕ ኤሪትርያ ሰይደ ሰላም ምሕረተአብ እግል ኤሬና እተ ሀበተ ሐብሬ ሸርሐት። እብ አሳስ ለፈግረት እስትራተጅየት ዲብ ዳፍዖት ወሳረዮት ለረከዘ በርናምጃት፣ ሓለት ጥጋዕ ዲብ ኤሪትርያ ምን ወክድ ዲብ ወክድ ተቅይር ሰኒ ክምሰል አምጸት፣ ዲብ ብዙሕ ድዋራት ለደህረት ደረጀት ክሩይ ክም ሀላ እንደ ሐበረ፣ እተ ሰነት 1998 ሐድ 53 ምን አልፍ ነፈር ለዐለ ድድ ሕማም፣ ዲብ ሰነት 2004 ዲብ 5 ምን አልፍ ክምሰል ከረ፣ ምን ሰነት 1998 እስክ ሰነት 2013 ህዬ ሕያያም ሐመይም ዲብ ሰነት እብ ወግም እብ 9.4 ምእተይት ዲብ ነቅስ ክምሰል መጽአ፣ እተ ክምሰልሁመ ቅያስ ሞት ምን 20 ምእተይት ዲብ ሰነት 1998 ዲብ 0.02 ምእተይት ዲብ ሰነት 2015 ክምሰል ከረ ወደሐ። እብ አሳስ እሊ ምን ሰነት 2000 እስክ ሰነት 2015 እበ ለገብአ ጅህድ ቅያስ ሕማም ወሞት እብ 85 ምእተይት እግል ልንቀስ ክምሰል ቀድረ እንዴ ሸርሐ፣ እሊ ሄራር እሊ ዐቢ ምንመ ገብእ እግል ራቀቦቱ ዲብ ባሕ እግል ልትከሬ ላኪን ብዙሕ ሽቅል ሰበት ተርፍ ዲብ ሀደፍ እግል ንብጻሕ ውዛረት ዓፍየት ለትትሐዜ ደወ ወመቅደረት አዳም እንዴ አዳሌት ለትትሐመስ ሽቅል ሰርግል ክምሰል ህሌት አትአመረ። አሰይድ ሰላም እንዴ አትላ ዝህረትለ ሕማም ምን አካን ዲብ አካን ሰበት ትትፈንቴት ለትፈናተ ናይ ራቀቦት አብሳር እንዴ ፈግረ ዲብ ሰነት 2030 ጥጋዕ ምን ዐለም እግል ልስረት እድንያይ መነዘመት ዓፍየት እበ አፍገረቶ ኤታን ሕማም ጥጋዕ ወእቡ ለመጽእ ሞት እብ ዝያድ 90 ምእተይት እግል ልንቀስ ልትከደም ክም ሀላ ሸርሐ። ዲብ ሰነት 2019 እብ አሳስላ ገብአት ድራሰት ዲብ ጥጋዕ ለልትረአቱ ድዋራት እባ ገብአ ተውዜዕ ላሙስየት እብ ፍንቲት ዲብ አቅሊም ጋሽ ባርካ እብ ወግም ሐቴ ላሙስየት እግል ኦሮት ነፈር ክምሰል ገብአ፣ ምናን ሐልፋ ወሬሕ ሰብዕ እንደ አንበቴኒ ዲብ አቅሊም ጋሽ ባርካ እት 14 ምዲርያት፣ ዲብ አቅሊም ግብለት ሄኒ ዲብ አርበዕ ምዲርያት እብ ዓመት 230 ደገጊት ድድ ጫጮን ደዋ ልትረሽረሽ ክም ሀላ ሸርሐ። እት ውዛረት ዓፍየት መስኡል በርናምጃት መራቀበት ሕማም ጥጋዕ ሰይድ ሰላም ምሕረተአብ ደንጎባ፣ ምን ሰነት 2021 እስክ ሰነት 2026 ለለአተላሌ ስታት ሐዲስ እንደ ፋግራ፣ እግል አስረቶት ጥጋዕ ዲብ ለትፈናተ ድዋራት እብ መራሕል እንደ ትካፈለ ለልሰርገል በርናምጃት ኢቱን ክም ሀላ እንደ ሐበረ፣ ሸዐብ ነዳፈት አብያቱ ወድዋሩ እንደ ሐፈዛ ጫጮት ለትፈረቱ አካናት እግል ልሸንክ ወለልትሀየቦ ላሙስያት እብ ዋጅብ እግል ለእንድፋና። እት አቅሊም ግብለት በሐር ቀያሕ ዝላም ዲብ አብናእ ወማል ወንዋይ መደረት ክምሰል አጅሬት ወኪል ኤሬና ሐበራ። እብ አሳስለ ሐብሬ ዲብ ምዴርየት አርዓታ ዲብ ዮም 4 ወሬሕ 8 እተ ጸቤሕ ላሊ ዝላም እባ ትመየት ዘልም እብ ዘሀይፍ ወዋቀተ ገሌ ክፋል መድረሰት ምግበይት ደረጀት ዐዳይሎ ወአብያት ሰከን ወደቀት ሀላ። ዲበ ሩማንዳ ሰማን ረአስ ምን አጣል ወአባገ እበ ቃቀት ክምሰል ሞተየ ሸርሐ። እተ ድዋራት ዐሰብ ዲብ ሀላ መሓዝ ጊባዶ ሄነ ሐቴ መንኪነት ውሒዝ ነስአ ዲብ ሀለ፣ ዲብ ሽቢህ መዲነት ዐዲ መብነዕ ዓሳ ወኪል በዐል ሰልጠት ዕጨይ ወሐይዋናት ከደን ወአብያት ሰከን ዲብ በይሉል ሄነ አብያት ብዙሕ እማይ ክምሰል መልአ ወመደረት ክምሰል ጀሬት እቱ ለሐብረ እብ ተውሳክ ተፎም። ዲብ ለፋይሐ ክፋል አቅሊም ግብለት በሐር ቀያሕ ምን ዮም 20 ወሬሕ ሰቡዕ ዝላም ትርድት ወግም ለበ ሓለት ጀው ክምሰል ህሌት ወኪል ኤሬና እብ ተውሳክ ሐበረ። ዲብ ምዴርየት ሰንዓፈ ነዳፈት ድዋር እንደ አድማካ ሕማማት ዐደዮ እግል ልትከራ እብ ደረጀት ማያ ወደገጊት ለሰርገል ለሀላ ለለአትናይት ሽቁል ሳብዕ ደገጊት ማያ ለመርሐው በርናምጃት ነዳፈት ሰርገለያ። እተ ምናሰበት መስኡል ዓፍየት ገቢል እተ ምዴርየት አሰይድ ምሉ ብርሃን ኪዳን እተ ሀበየ ሐብሬ ርክብት ለህሌት ዐውቴ ፍግሪ ሳብቅ ለህለ ፈሀም ክምሰልተ እንደ ሐበረ አተላላያ እግል ልትአከድ እብ ደረጀት ምዴርየት ልትከደም ክም ሀለ ሸርሐ። ዲብ ሰነት 2009 ለአንበታ በርናምጃት ነዳፈት ማያ እስክ እላ 81 ደገጊት ለምዴርየት ምነ ሰርገለ እንደ ሐበረ፣ ታርፍ ለሀላ 37 ደገጊት እግል ልሰርገል እቱ ለቀድር ልጀን እንደ ተአሰሰ ጅህድ ገብእ ክም ሀለ አተአመረ። መስኡል ክደማት ዓፍየት ምዴርየት ሰንዓፌ አሰይድ ተክኤ ካሕሳይ እብ ጀቱ፣ እግል አድምዖት ለልሰርገል ለሀላ አትፋዝዖት ወመስኡሊን እዳረት ደዋይሕ ወለትከሰሶም ጀሃት ዶሮም እግል ለሀቡ ትፋና። እት ምዴርየት ሰንዓፌ ምስል ለሀለያ 118 ደገጊት፣ 69 ማያ ለትመርሐው በርናምጃት ነዳፈት እብ ተማሙ ልሰርገል እት ሀለያ፣ 3 ምእተይት ዲብ ሽቁል ክምሰል ሀለያ፣ ክምሰልሁመ 28 ምእተይት ለሽቁል እግል ለአንብት ልትበገስ ክምሰል ሀለያ ምን መክተብ ውዛረት ዓፍየት ገቢል ምዴርየት ለትረከበት ሐብሬ ተፍህም። እት ናይ ሰለፍ አውርሐት ሰነት 2020 ሌጣ ዲብ ዲሞቅራጥየት ጅምሁርየት ኮንጎ ለልትመርሖ ስሉሓም እበ ወደው ህጁም ዝያድ 1300 ሰብ ደሐን ክምሰል ቀተለው መነዘመት ምጅልስ ቅራን ሐበረት። እሊ ዕልብ እሊ ምስለ እተ ሕድ ለሸቢህ አውርሐት ሰነት 2019 ለሰጀለ ቀትል 416 ነፈር ዲብ ልትርኤ እብ ሰለስ ዕጽፍ ክምሰል ዜደ ተሐበረ። እብ አሳስለ ተቅሪር ምነ ትቀተለው 1315 ሰብ ደሐን ዝያድ 165 እጀኒት ቶም። ለህጁማት ዲብ አርዛቅ ክዙን ለቡ እንክር ምፍጋር ጸሓይ ለዐድ ዘይድ ክም ሀለ መሐልሊን ዲብ ለሐብሮ፣ እብ ሰበቡ መሻክል እጅትማዕየት ወእቅትሳድ መዋጥኒን ሰብብ እቱ ክም ሀለ፣ መአት አላፍ ህዬ ምን መስከቦም ክምሰል ሸዐተረው ለአፍህሞ። መነዘመት ምጅልስ ቅራን ዲብ ሐልፈት ሳምን ዲብ አፍገረቶ ገሌ ሸሬሕ፣ ገሌ ምና ዲብ ምፍጋር ጸሓይ ዲሞቅራጥየት ጅምሁርየት ኮንጎ ገብእ ለሀለ ህጁማት ምን ኪደት ሕቁቅ ወድ አዳም ለልትፈንቴ ክምሰል ኢኮን እንዴ ሐበረት፣ ዲበ መንጠቀት ለልትሐረኮ ስሉሓም ኩሎም መስኡልየት ለህጁም ክምሰል ረፍዖ ሸርሐት። ዴሽ ሕኩመት ዲሞቅራጥየት ጅምሁርየት ኮንጎ ምስል ለተ ዐድ ለሀላ ዴሽ ሕፍዝ ሰላም መነዘመት መጅልስ ቅራን እንዴ ተዓወነ ዲብ ህጁማት ወዴ ለጸንሐ እብ ADF ለልትአመር ሐሽም ስሉሓም ሐምለት ዐስክርየት ወዴ ክምሰል ሀለት ለልትአመር ቱ። ለሐሽም መትቃወመት ADF ክም በሊስ እብ ዴሽ ሕኩመት ገብእ ቱ ለሀለ ህጁማት ዲብ ሰብ ደሐን ለወድዮ ህጁማት ወጀረይም ክምሰል አዳቀበዩ ለትሐበር። ዲብ ዮም 4 ወሬሕ 8 ዲብ ሚነት ወመዲነት ቤሩት ለሳደፈት ብቆት መፈጀራት እዴ ለቦም ሰብ ሰልጠት ወብዕዳም ጀሃት መስኡልየት ቃኑን እግል ልርፍዖ ወጀዘ እግል ልትሐከም እቶም ክምሰልቱ ርኢስ ልብናን ሚሻል ዖን ሸርሐ። ለቀድየት ትደረስ ክም ህሌት እንዴ ሐበረ፣ ለርኢስ ዲበ ሕፍዘትለ ሰበብ እግል ልግባእ ክምሰል ቀድር ልትሀግደግ ለሀለ አሙንዮም ናይትሬት ለልትበህል መዋድ እዴ ክምሰል ዐለት እግሎም ሸክ ለገብአ እቶም ሀይአት እስክ ቀድየቶም ዲብ ፍርድ ባጽሕ ዲብ ስጅን እግል ልጽንሖ ክምሰልቶም አፍሀማ። ምጅልስ ውዘራእ ልብናን ማሌ 5 ወሬሕ 8 ዲበ ወደዩ እጅትማዕ ሻፍግ ለእብ ርኢስ ዖን ለልትሀየበ መምርሒ እት ፍዕል እግል ልውዓል ቅሩር ሀላ። እግደ አሰባብ ለአርወሐት 137 ነፈር ለአፍና መትፈጃር ክዙን ለጸንሐት ናይ ነጥ ጠቢዐት ለቡ አሲድ እግል ልግባእ ክምሰል ቀድር ልሸረሕ ሀላ። እብ ሰበብ ለብቆት ዝያድ 5000 ነፈር ክምሰል ጃርሐው ወሐድ 300,000 ነፈር እምበል መስከብ ክምሰል ተርፈው ለልትአመር ቱ። ርኢስ ፈረንሳ ኤማኑኤል ማክሮን እባ ዲበ መዲነት ቤሩት ለአሳደፈት ብቆት መትፈጃር ወህተ ለሰበበቶ ከሳር አዳም ወማል እግል ሸዐብ ወሕኩመት ልብናን ምን ቅሩብ ተእይዱ እግል ልሽራሕ ወለአዳፊእ ማሌ 6 ወሬሕ 8 ዲበ ዐድ አተ ሀላ። ሐቆለ አርወሐት 137 ነፈር ለአፍና መትፈጃር እብ ልብናን ዝያረት ወዴ ለሀላ ናይ ሰልፍ ሜርሓይ ላቱ ማክሮን ዲበ መከየዲ ጥያረት ቤሩት ርኢስ ልብናን ሚሻል ዖን ክምሰል ከበተዩ ሸረሐ። እበ ብቆት መትፈጃር ለጀሬት ደማር ምንመ ገንሐ ርኢስ ማክሮን ዲብ ዝያረቱ ልብናን ምነ ሰዱፍቱ ለህሌት አዝመት እቅትሳድ ወምን እግል ትሰሬ ለልትቀደር ርእስ ምስል ርኢስ ሚሻል ዖን ወብዕዳም ሰብ ሰልጠት ለዐድ ክምሰል ሀድጋ ሸረሐ። ምናተ መትቃወመት ሕኩመት ልብናን ዝያረት ርኢስ ማክሮን እትሊ ወክድ እሊ ስዱድ መሳሌሕ ፈረንሳ እግል አድመኖት ወአፍሒሖት ለአመመት ክምሰልተ ለሐሙ ህለው። እበ ሳደፈት ብቆት እብ ልብናን ለሀላ ፍርግ እንዴ ዜዳ ለዐድ እት ረብሸት እግል ኢትብጻሕ ፈርሀት ክም ህሌት ለባካት ምን ቅሩብ ለደሉ መተቅብለት ለአክዶ። እት ዐዶም ለሀላ ቅያስ ፈሳድ እግል ለአክትም፣ እቅትሳድ እግል ልስኔ፣ ምስዳር እግል ትትነሰእ ወናይ ሲያሰት ሰብ ሰልጠት እግል ልትወርከው ለጠልብ አሴረር ሰላም ዲበ ሐልፈት ሰነ ዲብ መዲነት ቤሩት ወብዕዳም መደይን ዐበይ ልብናን ክምሰል ገብአ ሰበቡ ሄኒ ሀይከል ሲያሳት ለዐድ ዲብ ብቆት ክሩይ ክምሰል ዐለ ለልትሐበር ቱ። ናይ እለ ሰዓት አክባር እትላ ታምም ሀላ።